መርሐባ ብኩም ሓይሳም ሙተቅብለትና፣ ምድል እንዴ አትሌነ ለእግልም ድሉይ ለሀለ አክባር ቀበት ዐድ ወካርጅ እግል ልትቀደም ቱ። ሰልፍ አርእስ አክባር። ርኢስ ጅምሁርየት ሶማል መሐመድ ዐብዱላሂ ፈጅር አስመረ እግል ልእቴ ቱ። እት ባረንቱ ማሕበር ጎማት ተዕሊም ገብአ። 102 አንፋር ውዛረት ማልየት ወሕሰር ካርጅየት እብ ሸሃደት ደሐረው። አምሪካ ዲብ ትርክ መነዕ እግል ትቀርር ክምሰል ቀድር ተሐዝር። ዲብ ሕርያን ፓክስታን ዕምራን ኻን ተዐወተ። እት ዮናን ብቆት ነድ እሳት ወወሓይዝ ደማር አጅራ። ምን አርእስ አክባር ዲብ ተፋሲሉ ንእቴ። ርኢስ ኢሳያስ አፈወርቂ እበ ወደ እግሉ ዐዙመት ርኢስ ጅምሁርየት ሶማልያ መሐመድ ዐብዱላህ መሐመድ ናይ ሰለስ አምዕል ዝያረት ረስምየት እግል ሊዴ፣ ፈጅር ሰንበት ንኢሽ 28 ዩልዮ ምን ገጽ ፈጅር አስመረ እግል ልእቴ ቱ። ርኢስ መሐመድ ዐብዱላሂ መሐመድ እት አስመረ እተ ጸንሕ እቱ ወክድ፣ ምስል ርኢስ ኢሳያስ አፈወርቂ ዲብ ጠወሮት ዕላቀት ወክልኤ ለጀህት ለከስስ ናይ መንጠቀት ተጠውራት እግል ልህደጎ ቱ። ሶማልያ እተ ሐልፈ ሰኖታት ዲብ ስያደታ ውሕደት አርዳ ተሐድያት ክቡድ ክምሰል ሐልፈት ልዘከር። ኤረትርያ ወሶማልያ ምን መደት ግድለ ስላሕ ሸዐብ ኤረትርያ ለተአነብት ዕላቀት ሕውትነት ለጸንሐት እግለን ተን። ዐመልየት ደርስ ወአድረሶት እብ ገበይ ሳፍየት እግል ልሰርገል ደሐን ደራሰ ለተአክድ እርደት ጣፍሐት እግል ተሀሌ ሰበት ወጅብ፣ ለከሰሰን ጀሀት እብ መትሐሳር እግል ልሽቀያ ዲብ መዲነት ባረንቶ እተ ገብአ መሕበር ጎማት መትፋቀድ ትቀደመ። ዲበ እብ መዓውነት ውዛረት ተዕሊም ወናይ ሽቅል ሰብ ሽርከታ ለትነዘመ መሕበር ጎማት፣ ውዛረት ተዕሊም እብ ደረጀት ዐገል ደሐን ደራሰ መትሐሳር ዐቢ ክምሰል ተሀይበ፣ ፈዓልየት ናይ እለ ዐገል እለ ህዬ፣ ክለን ለከሰሰን ጀሀት እብ ዓመት መዳርስ ህዬ ፍንቲት ዶረን እግል ለአትአምረ እብ ዋጅብ እግል ልሽቀያቱ ክምሰል ለአትሐዜ ተሐበረ። እት ውዛረት ተዕሊም መስኡል ፈረዕ መታብዐት ወአከዶት በቅዐት ተዕሊም አሰይድ ወልዱ በርሀ ዲብ ሀበዩ ሸሬሕ፣ ለዲብ ደሐን እንደ ረከዘ ልሰርገል ለሀለ ወራታት አጀኒት ደማነት ወመስኩበት ለቡ ቴለል እንደ ረክበው ዲባ ተትሐዘ ደረጀት እግል ለብጽሖ ዶር ዋልዴን፣ ሙደርሲን ወሙጅተማዕ ዲብ አከዶት ደሐኖም እግል ልደቀብ አትፋቀደ። ንዛም ተዕሊምና ዲብ ደሐን ደራሰ ለቡቱ ዶር እግል ልትአመር፣ ዲበ ሐልፋ ወቅት ቅሩብ እብ ደረጀት ወጠን ድራሰት እንደ ገብአት፣ ተሕሊል እንደ ገብአታ ክምሰል ወሰቀት ህዬ ለድራሰት ለወዴት መጅሙዐት ለመርሐ ዶክተር ሚካኤል ገብረሂወት ሸርሐ። እብ አሳስ ሐብሬ ዶክተር ሚካኤል፣ ዲብ ክሉ መጃላት ዐመልየት ደሪስ ወአድረሶት ደሐን ልትሀየብ ለዐለ መትሐሳር ሑድ ክም ዐለ፣ እለ ህዬ እብ ንየት ተሐቴት ወለዓሊት መዳርስ ክምሰል ልትርኤ እግል ልትአመር ቀድረ። እት ደንጎበ ሙዲር ዓም ክዳማት እጅትማዕየት አቅሊም ጋሽ ባርካ አሰይድ ፍራንኮ ኩባበ ዲበ ቀደመያ ከሊመት፣ ደሐን ደራሰ ዲብ ወክድ ምህሮ እግል ትትአከድ ገብእ ለሀለ ወራታት እግል ልትዐወት እዳረት አቅሊም እግል ትክደም ክምሰልቱ አከደ። ዲብ መርከዝ ተእሂል ውዛረት ማልየት መጃላት አግቡይ ጽብጠት ሕሳብ ለደርሰው 102 አንፋር ውዛረት ማልየት ወ11 አንፋር ውዛረት ሕስር ካርጅየት ዲብ ዮም 20 ዩልዮ እብ ደረጀት ሸሃደት ደሐረው። ለእት ስስ መጃላት ለተሀየበ ተእሂል ካልኣይ ክፋል ናይላ ዲብ ሰነት 2012 ለተሀየበ ተእሂል ዲብ ገብእ፣ እተ ደቀቦት ክሱብ ለዐለ ናይ ፍዕል ወነዘር እምር ዶር ዐቢ ክምሰልቡ ዲብ ዐደት ለመድሐረት ሸርሐ። ወዚር ማልየት አሰይድ ብርሃነ ሀብተማርያም እተ አስመዐ ከሊመት፣ ለተእሂል ምስል መሃም ወወራታት ውዛረት ማልየት ለገይስ መንሃጅ ፍንቱይ እንደ ፈግረ እግሉ፣ እብ ውዛረት ተዕሊም ከብቴ ክምሰል ረክበ ዲብ ፍዕል ክምሰል ወዐለ እንደ ሐበረ፣ ለደሐረው ረክባሙ ለህለው ዝያድ ጽዋር ዲብ ሽቅሎም እብ መሰባል ወበቅዓት ዕጹፋት እግል ልትከደም መስኢት ክምሰል ገብእ እቶም አትፋቀደ። እተ መደት ሐምስ ወርሕ ለአተላለ ካልኣይ ገጽ ተእሂል ምነ ሻረከው ለ84 አንሳት ክምቱ እንደ ሐበረ፣ ዲብ ውዛረት ማልየት መስኡል ጠወሮት መቅደረት አዳም አሰይድ ብርሃን አለም፣ 14 እም አጀኒት አካን ዲባ ለልትረዐው እንደ ገብአት እግሎም ድራሰተን እብ ዋጅብ እንደ ታብዐ ክምሰል ደሐረያ ሸርሐ። ወኪለት ለደሐረው እብ ጀህታ፣ ሕኩመት መዋጥኒን ዲብ ሽቅሎም እግል ለአድምዖ ምን ወክድ እት ወክድ ለተህይቡ ተእሂል ፍገሪቱ እብ ፍዕል ትትርኤ ክምሰል ህሌት እንደ ሐበረት፣ እብ ደረጀቱ አተላላይ እግል ለህሌ እግሉ ትፋኔት። እሰነት 2012 ዲበ ተሀየበ አወላይ ገጽ ለተእሂል 124 አንፋር ውዛረት ማልየት ወ17 አንፋር ውዛረት ሕስር ካርጅየት እብ ዓመት 141 ነፈር ሽሩካም ዐለው። እት አቅሊም ጋሽ ባርካ ምዴርየት ለጎ ዐንሰበ፣ እት ድራሰት ሰነት 2017 ወ2018 ለዐለ ጀዋንብ ሐዋን እንደ ትፈረገ፣ ለፈዳብ እቱ ሓፈዞት ወበርናምጅ ደሪስ ወአድረሶት እግለ ደቀቦት ለሰዴ መሕበር ጎማት፣ እት ዮም 23 ዩልዮ እት መቀርከ ሰርገለ። እብ አሳስ ለትቀደመ ተቅሪር፣ እት ቀድየት ሖሽ ለአለቡ መዳርስ፣ መትነፍዖት መክተበት ዲጂታል፣ ወራታት ዓዳት፣ ርያደት ወዓፍየት፣ ሄራር ድራሰት አምስዊ፣ ቅያብ ደረሰ ወብዕድ እቱ ለረከዘ ህድግ ክምሰል ገብአ ወኪል ኤሪና ሐበረ። መስኡል መክተብ ተዕሊም እተ ምዴርየት መምህር ጸሃየ ብርሃኔ፣ ምን እብትዳእየት እስክ ካልኣይት ደረጀት ድራሰቶም እግል ታብዖ ምነ ሐገው 3679 አዋልድ አንሳት ለልትረከበ እቶም፣ 7191 ደራሳይ 74 ምን ምእት ክምሰል ናጅሐው እት ለሐብር፣ መሕገዝ ክናብ እግል ወጀዶት ምስዳር ክምሰል ትትነሳእ ሸርሐ። ሙዲር ምዴርየት ለጎ ዐንሰበ ሰይድ አብርሃም ሐጎስ ካቲመ ለአስመዐ ከሊመት፣ ዶር መዕያ እት አርህዮት መጋድዕ ምህም ሰበት ገብአ እግል ልደቀብ ዲብ ለአትፋቅድ፣ መሕገዝ መዳርስ እግል ባልሖቱ እተ ገብእ ጅህድ እዳረት ምዴርየት ክምሰል ትትዓወን አከደ። እት ምዴርየት ለጎ ዐንሰበ ምን ረውደት እስክ ካልኣይት ደረጀት ለደርሰ 32 መድረሰት ሀለየ። ዲብ አቅሊም ግብለት በሐር ቀያሕ ወግብለት እብ እበር ለትትሀየብ ፍድይት ሕማም ፖሊዮ እተ ክምሰልሁመ ዲብ ዳፍዖት ደረሰ እግል ሳድፍ ለቀድር መሻክል ዓፍየት ለረከዘ መሓደራት ተሀየበ። ዲብ አቅሊም ግብለት በሐር ቀያሕ እብ እበር ለትትሀየብ ፍድይት ፖሊዮ እበ ከስስ ዲበ ተሀየበ መሓደራት መስኡል ፈረዕ ውዛረት ዓፍየት አሰይድ አሰፋው ነጋሲ፣ ኤረትርያ ሐተ ምና ዲብ አስረቶት ሕማም ፖሊዮ እብ ደረጀት ዐለም ክምሰል መሰል ሰኔት ለልትሸረሕ ሽቅል ለሰርግላ ድወል ክምሰልተ እንደ ሐበረ፣ እለ ሐዳስ ፍድይት ለቀደም እለ እብ ቅጥረት በአፍ ትትሀየብ ለዐለት ፍድይት ለተደቅብ ሰበት ተ፣ እግል ሰርገላ ሕበር እግል ልትከደም አትፋቀደ። ዲብ አቅሊም ግብለት በሐር ቀያሕ ሙዲር ዓም ክዳማት እጅትማዕየት አሰይድ ሑመድ ሲሪ ዓሊ እብ ጀህቱ፣ ተአነብት ለህሌት ፍድይት ዲብ ሕፍዘት ዓፍየት አጀኒት አህምየተ ዐባይ ክምሰልተ እንደ ፈህመው፣ ዓይላት አጀኒቶም እብ ዋጅብ እግል ልፈድኦ ትፋነ። እብ ጀህት ብዕደት ምን ክሉ ናይ ምግባይት ወካልኣይት ደረጀት መዳርስ አቅሊም ግብለት ለመጽአየ 54 ሙደርሳት ዲብ ደረሰ አንሳት እግል ሳድፍ ለቀድር መሻክል ዓፍየት እግል ልትሀወን ለሰደ መሓደራት ዲብ ዮም 19 ወ20 ዩልዮ ተሀየበ። መስኡል ፈርዕ ውዛረት ተዕሊም አቅሊም ግብለት መምህር ህብትዝገ ኪዳነ ዲብ ሀበየ ተውዴሕ፣ ለደርሰያ እበ ከስበያሁ መሓደራት ዓፍየት ደረሰ አንሳት እግል ትትሐፈዝ እግል ልክደማ ትፋቀደ። ሐረስቶት እዳረት ደዋይሕ ዐድ-ሹመ፣ መትከል አብየት ወሸባሕ፣ እግል ሕፍዘት ማይ ወትርበት ወበርከት እተይ ሰርጉሉ ለህለ ወራታት እበ ትደቀበት እግል አተላልዉ ሙዲር ምዴርየት ግንዳዕ አሰይድ ዑመር የሕያ ትላከ። ምስል ሐረስቶት ለእዳረት ደዋይሕ ዲባ ወደዩ ልቃእ፣ ሐረስቶት ምን ዳፍዖት መትሸርሻር ትርበት ወኬን፣ እግል ሕፍዘት ማይ ወዲብ መዓል አውዓሎቱ ሕበር ወድወ ለህለው ኬዋ እንደ ሐመደ አሰይድ ዑመር፣ እምብትት ምስል ለህሌት ከረም ሰኔት እበ ትወቀለት እግል አተላልዋ ትፋቀደ። ማሽነሪ እግል ልዳሌ፣ እዳረት ምዴርየት ምስል ለከስሶም ጀህት ሀድገት ክምሰል ህሌት ዲብ ወቅቱ እግል ልዳሌ መስኢት ክምሰል ሀለ እንደ ሐበረ ህዬ፣ ሐረስቶት ባልዒን ምኑ እግል ልታብዖ ወምስል ሰብ ምህነት ሐርስ እግል ልሽቀው ትፋነ። ሐረስቶት ህዬ ምን አድብር ለደንን ውሒዝ ለለአሰቱ እርድ ሐርስ ደማር ጀረ እቱ ሰበት ህሌት፣ እግል ሐል ዳይም ለከስሰ ጀህት ሰዳየት ማሽነሪ እግል ቲደ እግሎም ጠልበው። ዲብ ሰለስ እዳረት ደዋይሕ ክል አምዕል ምን 150 እስክ 200 ነሐር አዳም ዲብ ልትፈረር፣ እስክ እላ ዝያድ ክልኤ ሳምን ሻቅያም ህለው። ሓይሳም ሙተቅብለትና ሎለ ቀደምና እግልኩም አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ እግል ነዐዴኩም። አምሪካ ዲብ ትርክ መነዕ እግል ትትቀረር ክምሰል ቀድር ሐዘረት ከሌት። ርኢስ ዶናልድ ትራምፕ ዐዱ ዲብ ትርክ መነዕ እግል ትቀርር ክምሰል ቀድር ዲብ ዮም 26 ዩልዮ ሐዘረ። ርኢስ ትራምፕ እሊ ተሕዚር እሊ ለቀደመ፣ ትርክ ምስል ሱለሓም ሕዝብ ሸቀለ ኩርዱስታን ክምሰል ትትዓወን እተ ክምሰልሁመ ዲብ ሰነት 2016 ዲባ ገብአት ጀርበ እንቅላብ ፋሽለት እደ ክምሰል ዐለት እሉ ለሸኬቱ አምሪኪ ክምሰል ኢጠልቁ ሐቆ ሸርሐቱ። ምናተ ርኢስ ትራምፕ ለክልኤ ሰነት ዲብ ስጅን ለሀለ አምሪኪ ዲባ ትሸርሐት ጀሪመት እደ ክም አለቡ እንደ ሐበረ፣ ዲብ ሐጭራ ወክድ እግል ልጠለቅ ለኢሰረተ ትርክ ዐውል እግል ትድፋዕ እቱ ክምሰልቱ ሕዙር ህለ። እሊ ተሕዚር አምሪካ ብዙሕ ሕስሩ ክምሰል ኢትወዴ ለሸርሕ ትርክ፣ ለሸክ ገብአት ዲቡ ምጅርም እንዴ ገብአ ሐቆ ጸንሐ፣ እስክ 25 ሰነት እግል ልትፈረድ ክምሰል ቀድር ሸርሕ ህሌት። እብል ህዬ፣ ሐቆለ ጀርቤ እንቅላብ ፋሽለት ፍንጌህን ለትከለቀ መሻክል እግል ኢልትኬለም ፈርሀት ብዝሓም ጀሀት ጋብአት ህሌት። ትርክ ምን ሩስያ ሕገ ሚሳይል ጥውር እግል ትዛበ ሐቆ አተፈገት፣ ምስል አምሪካ ለዐለት እግለ ኢመፍሀመት ክምሰል ዜደት ልትአመር። ዲብ ሕርያን ዓም ፓኪስታን ዕምራን ካን ርኢስ ውዘራእ እንደ ገብአ ተሐረ። እት ፓኪስታን ገብእ ዲብ አስመነ ሕርያን ዓም እሙር መተልህያይ ክሪኬት ለዐለ ዕምራን ካን ርኢስ ውዘራእ እንደ ገብአ ተዐወተ። መፎድየት ሕርያን ለዐድ እስክ እለ ለፍገሪቱ ሸርሕ በለት እግለ ለፍገረቱ ሸርሕ ምንመ አለቡ፣ ካን ምን 270 መናብር ምጅልስ ዓም ምን ልውሕድ 119 እንደ ረክበ፣ እብ ሶት ዛይደት ክምሰል ተዐወተ ለተቃሪር ዐድ አፍሀመ። እብለ ህዬ፣ ወድ 65 ሰነት ዕምራን ካን እብ ፈሳድ እንደ ሸካ ምን ሰልጠቱ እግለ ትዋርከ ርኢስ ውዘራእ ለዐለ ነዋዝ ሸሪፍ እንደ በደለ ፓኪስታን እግል ልምራሕ ቱ። ሚስተር ካን ሐቆ መትዐዋቱ ዲብ ሀበዩ ሸርሕ፣ ሐዋን ለሀለ አምን ወእቅትሳድ ለዐድ እግል አትሐሶሴ ክምሰል ከድም ሸርሐ። በል እሊ፣ ፍንጌ ፓኪስታን ወአምሪካ ለሳወ ዕላቀት ዲፕሎማስየት እግል ልትከደም ክምሰል ልጅህድ መሕቡር ህላ። እት ዮናን ብቆት ነድ ድባዕ ከሳር ዲብ አዳም ወማል ሐቆ አጅሬት ዲብ ዮም 26 ዩልዮ እበ ሳደፋ ወሓይዝመ ከሳር ክምሰል ዜደት ሸርሐ። እባ ብቆት ድዋራት መዲነት አቴንስ ፋይሕ እብ ወሓይዝ ክምሰል ማላ ተቃሪር ዲብ ለሐብሮ፣ ዲብ ብንየት ተሕትየት እብ ዓመት አብያት ህዬ ፍንቲት ደማር ክምሰል ጀሬት አፍሀመው። እላ ብቆት ሐዳስ ዲብ በዐድ እባ ነድ ለጀሬት ደማር እግል ትሳሬ ዲባ ትከደም እቱ ለህሌት ወክድ ሰበት ጀሬት ሽንርብ ቀላል ክምሰል ኢትገብእ ሙተቅብለት ሸርሖ። እትለ ሳምን ዲብ ግብለት ለዐድ እበ ሳደፋ ነድ ድባዕ አርወሐት 80 ነፈር ክምሰል ፈኔት ወዲብ አብያት ወድዋር ከሳር ክብድት ክምሰል ጀሬት ተቃሪር ለሐብር። ሓይሳም ሙተቅብለትነ መታብዐትኩም ዲብ ነሐምድ፣ ለእግል ዮም እድልያም ለዐልና አክባር ቀበት ዐድ ወካርጅ ዲብ ልታም ሀላ።